ມື້ນີ້ມາຕໍ່ກັນໃນເລື່ອງຂອງຫຼັກເກນ ແລ້ວກໍເງື່ອນໄຂການຂຶ້ນທະບຽນນະຄະ ເຊິ່ງມັນຈະມີຢູ່ເງື່ອນໄຂປະມານ 10 ກວ່າຂໍ້ນີ້ລະ ແຕ່ຢາກມາສະຫຼຸບໃຫ້ພີ່ນ້ອງເຮົາເຂົ້າໃຈງ່າຍໆນະຄະ. ອັນແລກເລີຍກໍຄື ຫົວໜ້າຄົວເຮືອນນີ້ຕ້ອງໄດ້ຮັບມອບໝາຍ ຫຼື ໄດ້ຮັບອະນຸຍາດຈາກທຸກຄົນພາຍໃນບ້ານນະຄະ. ໜຶ່ງບ້ານເລກທີ່ນີ້ຈະສາມາດເປັນຫົວໜ້າຄົວເຮືອນກະເສດຕະກອນໄດ້ຄົນດຽວນະຄະ. ໜຶ່ງບ້ານເລກທີ່ຂຶ້ນທະບຽນໄດ້ຄົນດຽວ ເວົ້າງ່າຍໆ ເຊິ່ງຈະເປັນເຈົ້າບ້ານຕາມທະບຽນບ້ານກໍໄດ້ ຫຼື ບໍ່ເປັນເຈົ້າບ້ານກໍໄດ້ນະຄະ ແຕ່ວ່າຕ້ອງບັນລຸນິຕິພາວະນະຄະ ແລ້ວກໍຕ້ອງທຳການກະເສດຢູ່ໃນບ້ານເລກທີ່ນັ້ນນະຄະ. ສາມີພັນລະຍານະຄະ ທີ່ເຮັດການກະເສດຢູ່ຄົນລະບ້ານເລກທີ່ ກໍໃຫ້ຂຶ້ນທະບຽນໄດ້ຄົນດຽວນະຄະ ເພາະວ່າໃຫ້ຖືວ່າເປັນບຸກຄົນຄົນດຽວກັນ ບໍ່ວ່າຊິທາງພຶດຕິໄນ, ທາງພຶດຕິກຳ, ທາງການປະຕິບັດ ຫຼືວ່າທາງນິຕິໄນ ຫຼືວ່າທາງກົດໝາຍນະຄະ. ຖ້າເກີດຄົນໃນຊຸມຊົນ ພີ່ນ້ອງລະແວກບ້ານໃກ້ຄຽງ ຮັບຮູ້ວ່າເຮົາຢູ່ກິນກັນ ສັນສາມີພັນລະຍາ ກໍໃຫ້ຖືເປັນບຸກຄົນຄົນດຽວ ຂຶ້ນທະບຽນໄດ້ຄົນດຽວນະຄະ ເພາະວ່າກໍຖືວ່າເປັນການຮັບປະໂຫຍດຮ່ວມກັນນະຄະ. ພະເນນນັກບວດນະຄະ ກໍບໍ່ສາມາດທີ່ຊິຂຶ້ນທະບຽນໄດ້ນະຄະ ເຊິ່ງອັນນີ້ກໍຈະຕ້ອງພິຈາລະນາກັນອີກທີໜຶ່ງ. ຄັນສົມມຸດວ່າເປັນນັກບວດນີ້ ບວດໄລຍະສັ້ນ ຫຼື ບວດໄລຍະຍາວນະຄະ ອັນນັ້ນກໍຈະເປັນເງື່ອນໄຂທີ່ຈະກຳນົດວ່າຂຶ້ນໄດ້ ຫຼື ບໍ່ໄດ້ນະຄະ ຕ້ອງມາດູໃນລາຍລະອຽດອີກເທື່ອໜຶ່ງວ່າເພິ່ນບວດດົນບໍ່ນະຄະ ຕະຫຼອດຊີວິດບໍ່. ຜູ້ພິການນະຄະ ຫຼືວ່າຜູ້ທຸບພົນລະພາບ ພາສາກົດໝາຍເພິ່ນວ່ານະຄະ ຖ້າບໍ່ພິການໂດຍສິ້ນເຊີງນະຄະ ກະຖ້າພິການເລັກໆນ້ອຍໆ ກໍສາມາດຂຶ້ນທະບຽນໄດ້ນະຄະ ໂຕເພິ່ນເອງຍັງສາມາດທຳການກະເສດໄດ້ ກໍໃຫ້ຖືວ່າຂຶ້ນທະບຽນໄດ້ນະ. ແລ້ວກໍຜູ້ຕ້ອງຂັງນະຄະ ຫຼືວ່າຜູ້ທີ່ຖືກຄຸມຂັງຢູ່ ກໍບໍ່ສາມາດຂຶ້ນທະບຽນກະເສດຕະກອນໄດ້. ແລ້ວກໍສຳລັບເລື່ອງການເຊົ່າທີ່ທຳກິນນະຄະ ກໍລະນີເຈົ້າຂອງນາໃຫ້ຜູ້ອື່ນເຊົ່າ ເຈົ້າຂອງນາເປັນຄົນລົງທຶນນະຄະ ເຈົ້າຂອງນາກະມີສິດໃນການຂຶ້ນທະບຽນເຕັມທີ່ນະຄະ. ແຕ່ຄັນເຈົ້າຂອງນາໃຫ້ເຂົາເຊົ່າ ແລ້ວເຂົາເປັນຜູ້ລົງທຶນເບິດ ຜູ້ເຊົ່າກໍເປັນຜູ້ຂຶ້ນທະບຽນນະຄະ ຫຼື ແລ້ວແຕ່ຊິຕົກລົງກັນນະຄະ. ຄັນຄຸຍກັນໄດ້ ຕົກລົງກັນງ່າຍໆ ວິນວິນ ກໍແລ້ວແຕ່ທັງສອງຝ່າຍ ທັງຜູ້ໃຫ້ເຊົ່າ ແລ້ວກໍຜູ້ເຊົ່າ ຕົກລົງກັນວ່າຊິໃຫ້ຜູ້ໃດຂຶ້ນ ຊິໃຫ້ຜູ້ໃດໄດ້ຮັບປະໂຫຍດນະຄະ ແບ່ງປະໂຫຍດກັນຈັ່ງໃດນະຄະ. ອັນນີ້ເຈົ້າໜ້າທີ່ກໍຮັບຈົດ ຫຼືວ່າຮັບຂຶ້ນທະບຽນໃຫ້ນະຄະ.